ເອົາກ້ອນເນື້ອໄປຜ່າຕັດກ່ອນ. ເອີຍ ບໍ່ແມ່ນ ເອົາໄປ ໄປກວດ ໄປກວດກ່ອນ ຢ້ານມັນເປັນເນື້ອລາຍຫັ້ນນະ. ແຕ່ວ່າຄຸນໝໍແບບໂຄດເກັ່ງເລີຍ. ອັນນີ້ແຕງຜ່າຕັດຢູ່ທີ່ໂຮງພະຍາບານຈຸລາລົງກອນເນາະ. ນອນໂຮງພະຍາບານປະມານ 2 ຄືນ 3 ມື້ເນາະ. ເບິດຄ່າໃຊ້ຈ່າຍໄປ 14,200 ກວ່າບາດ. 14,200. ໂຮງໝໍເພິ່ນນະສະອາດ ສະອາດ ອັນທີ່ຈິງນະ ສະອາດແຮງເກ ແບບວ່າ ຄືຕອນເຊົ້າເນາະ ຕອນເຊົ້າເຂົາເຈົ້າກະຊິເອົາຊຸດ ເຮົາປ່ຽນຊຸດເນາະ ປ່ຽນໃສ່ຊຸດພະຍາບານຫັ້ນ ໃສ່ຊຸດແບບໂຮງໝໍຫັ້ນນະ ເພິ່ນກະຊິເອົາຊຸດ ເອົາຜ້າຂົນໜູມາໃຫ້. ແລ້ວບັດທີນີ້ ກ່ອນຊິຜ່າຕັດເພິ່ນກະໃຫ້ສະຜົງສະຜົມ ເພິ່ນກະເອົາໄດເປົ່າຜົມ ເອົາທີ່ສະຜົມມາໃຫ້ຫັ້ນນະ. ໂອ້ຍ ມີແນວນັ້ນອີກເນາະ. ມີ. ແລ້ວກໍເພິ່ນກະມາປ່ຽນຜ້າປູທີ່ນອນທຸກມື້. ອໍ ຄືແບບສະອາດເລີຍ ແລ້ວກະມີພີ່ແມ່ບ້ານເນາະ ເພິ່ນກະຊິມາແບບເຮັດທຳຄວາມສະອາດທຸກວັນ. ສະບາຍດີ ສະບາຍດີທຸກຄົນເດີ ມື້ນີ້ມາພົບກັບຊ່ອງນ້ອງເກດສາວຜູ້ໄທ Channel ແລ້ວກະ ສະບາຍດີ ຊື່ມາຈາກຊ່ອງແຕງອອນສາວລາວເດີ. ເນາະທຸກຄົນ ມື້ນີ້ກະສອງສາວເຮົາເນາະທຸກຄົນ ຄືວ່າມາເປີດຄລິບກັບສອງຄົນເນາະ ພໍດີເກດໄດ້ມາຫາແຕງ ກໍເລີຍວ່າໄດ້ມານອນຄ້າງເນາະ ມື້ນີ້ເນາະ ກະວ່າຊິສອບຖາມນຳເລື່ອງທີ່ແບບວ່າສາວລາວເພິ່ນເຄີຍໄປຜ່າຕັດຢູ່ທີ່ໂຮງໝໍ ຫຼື ໂຮງພະຍາບານປະເທດໄທນະຄະ ເພິ່ນມີອາການແບບວ່າ ນີ້ແນວໃດເກາະ ເປັນຕ່ອມນ້ຳເຫຼືອງອັກເສບ. ເປັນຕ່ອມນ້ຳເຫຼືອງອັກເສບ ນີ້ກໍຄືຜ່າຕັດ. ໂອ້ໂຫ ຜ່າຕັດແລ້ວ ກ່ອນອື່ນຕ້ອງບອກກ່ອນເລີຍວ່າ ແບບຄຸນໝໍທີ່ປະເທດໄທແບບວ່າເກັ່ງແຮງ ແທບຈະບໍ່ມີແຜເລີຍນະ. ຍອມຮັບເລີຍ ເນາະ. ເຫັນໄໝ ເກ ມີໄໝ? ບໍ່ຄ່ອຍເຫັນເລີຍ. ສ່ວນຫຼາຍຢູ່ບ້ານເຮົາເນາະ ຊົນ ສປປ ລາວ ແບບວ່າຄົນເຈັບຄົນໄຂ້ສ່ວນຫຼາຍກໍຖ້າແບບເປັນໜັກໆ ເພິ່ນກໍຊິຂ້າມມາທາງຝັ່ງໄທ ຖ້າແບບວ່າມີທຶນ ຫຼືວ່າເຂົາເອີ້ນວ່າແນວໃດ ມີເງິນພໍຫັ້ນນະ ທີ່ໃນການຮັກສາ ໃນການຂ້າມດ່ານຫັ້ນທຸກຄົນ. ສາວແຕງເນາະ ເປັນຕ່ອມນ້ຳເຫຼືອງແມ່ນບໍ່? ແມ່ນ ຕ່ອມນ້ຳເຫຼືອງອັກເສບແຫຼະ ແຕ່ວ່າເປັນຕ່ອມນ້ຳເຫຼືອງອັກເສບເນາະ ແຕ່ວ່າຄຸນໝໍນະເອົາອອກຍັງບໍ່ໄດ້ເບິດນະ ມັນບໍ່ແມ່ນເນື້ອລາຍເນາະ ແຕ່ວ່າຕອນນີ້ມັນກໍຍັງແຂງໆຢູ່ ບໍ່ແນ່ໃຈວ່າ ຄຸນໝໍບອກວ່າອາດຈະມີໂອກາດແບບວ່າເກີດຄືນມາອີກ ແລະອາດຈະໄດ້ຜ່າຕັດອີກຊີ້ນະ ແຕ່ກໍບໍ່ແນ່ໃຈ. ແຕ່ວ່າແບບຕອນແລກໆນະ ມັນເປັນແນວໃດ ຄືວ່າ ຕອນແລກໆມັນຊິເປັນກ້ອນ ມັນເປັນກ້ອນໆ ແລ້ວກະແບບເປັນກ້ອນໆ ແບບຕອນແລກເປັນເມັດນ້ອຍໆ ນ້ອຍໆເນາະ ແລ້ວບາດນີ້ຜ່ານໄປແບບວ່າເດືອນສອງເດືອນ ແລ້ວມັນກໍໃຫຍ່ຂຶ້ນ ໃຫຍ່ຂຶ້ນ ແລ້ວມັນກໍມີຄວາມແບບ ຖາມວ່າເຈັບບໍ່ ກໍບໍ່ໄດ້ເຈັບເນາະ ກໍເລີຍໄປກວດເບິ່ງວ່າມັນເປັນອີ່ຫຍັງ ຢາກຮູ້ຫັ້ນນະ. ແລ້ວມັນເປັນແນວອື່ນແມ່ນບໍ່? ແມ່ນ ຢູ່ເພິ່ນມີກ້ອນແຂງໆຂຶ້ນຢູ່ຄໍ ຢ້ານມັນເປັນເນື້ອລາຍຫັ້ນນະ. ແຕ່ວ່າຄຸນໝໍແບບໂຄດເກັ່ງເລີຍ. ອັນນີ້ແຕງຜ່າຕັດຢູ່ທີ່ໂຮງພະຍາບານຈຸລາລົງກອນເນາະ. ແລ້ວເບິ່ງ ໝູ່ຂໍຖາມອີກແດ່ ແບບຕອນແລກໆນະ ຄ່າໄປກວດນີ້ແພງບໍ່? ຈັ່ງຮູ້ອາການ ຫຼືວ່າໂລກ ຄ່າໄປກວດບໍ່? ອຸ້ຍ ບໍ່ແພງ ບໍ່ແພງເນາະ ບໍ່ແພງ ຄ່າໄປກວດນະ. ເລີ່ມຕົ້ນປະມານ ຕອນທີ່ໄປກວດແລກໆນະ ຍັງບໍ່ຮູ້ເນາະ ກະ ແຕ່ວ່າເພິ່ນເອົາ ຕອນແລກອະ ເອົາເຈາະ ເອົາກ້ອນເນື້ອໄປຜ່າຕັດກ່ອນ. ເອີຍ ບໍ່ແມ່ນ ເອົາໄປ ໄປກວດກ່ອນ ແຕ່ວ່າມັນບໍ່ເຈີ ເພາະວ່າດ້ວຍຄວາມທີ່ມັນອາດຈະບໍ່ໄດ້ເຈາະແບບໂດນຫັ້ນນະ ແຕ່ວ່າຕອນເຈາະອອກມາ ຄຸນໝໍກໍບອກວ່າມັນມີແບບ ເປັນແບບວ່ານ້ຳເຫຼືອງ ມັນເປັນ ເອີຍ ເຂົາຮຽກນ້ຳເຫຼືອງ ຫຼືວ່າອະໄລວະ ນ້ຳເຫຼືອງທີ່ມັນອັກເສບອະ ແລ້ວທີນີ້ມັນກວດບໍ່ເຫັນເນາະ ຕອນນັ້ນໜ້າຈະໝົດຄ່າໃຊ້ຈ່າຍໄປປະມານ 3,000 ກວ່າບາດ. ດ້ວຍຄວາມທີ່ເຮົາເປັນຕ່າງຊາດເນາະ ກໍເລີຍແບບບໍ່ມີປະກັນອີ່ຫຍັງເລີຍ ກໍເລີຍຈ່າຍເຕັມເລີຍ. ແລ້ວບາດທີນີ້ກໍເລີຍແບບ ຄຸນໝໍກໍເລີຍແບບໃຫ້ຈອງຕຽງຜ່າຕົງຜ່າຕັດອີ່ຫຍັງຫັ້ນນະ. ອໍ ຄືວ່າໄປກວດເຫັນແລ້ວ ກໍເລີຍວ່າໃຫ້ນັດມື້ມາຜ່າຕັດ. ແມ່ນ ນອນໂຮງພະຍາບານປະມານ 2 ຄືນ 3 ມື້ເນາະ ເບິດຄ່າໃຊ້ຈ່າຍໄປ 14,200 ກວ່າບາດ. 14,200 14,200. ແຕ່ວ່າໝໍປະເມີນຕົ້ນໆນີ້ ຕອນນັ້ນປະມານ 50,000 ເດ້ເນາະ. ຕອນນັ້ນຄຸນໝໍປະເມີນວ່າ 50,000 ກໍແບບຕົກໃຈແລ້ວວ່າຊິເອົາເງິນມາທາງໃດຮອດ 50,000 ເນາະ. ອີ່ພໍ່ອີ່ແມ່ເພິ່ນກໍໂທມາຖາມວ່າແບບ ເອີຍ ແບບນ້ອຍມີເງິນຢູ່ບໍ່ ແບບວ່າຊິໄດ້ແບບ ຖ້າບໍ່ມີຊິໄດ້ຂາຍນັ້ນຂາຍນີ້ມາຜ່າຕັດຊີ້ນະ. ເພາະວ່າມັນກະອັນນັ້ນເນາະ ເຮົາກໍຕ້ອງມີ ແລ້ວກໍຂາຍເສື້ອຫັ້ນນະທຸກຄົນ ຢ້ານມັນເປັນອັນຕະລາຍ. ແມ່ນ ແລ້ວບັດທີນີ້ນະ ກໍເລີຍແບບ ບັດທີນີ້ກໍເລີຍ ເຂົາຮຽກຫຍັງວະ ເ ພໍໄປຜ່າຕັດແລ້ວກໍຄຸນໝໍອອກມາເນາະ ຄ່າໃຊ້ຈ່າຍນະ 14,000 ເລີຍແບບຕົກໃຈຫັ້ນນະ ວ່າ ເຮີ້ຍ ມັນຄືຖືກແທ້ຫັ້ນນະ ແຖມເພິ່ນບໍລິການດີໆ. ອັນນີ້ເປັນຕຽງຄູ່ເນາະ ທີ່ແບບທີ່ນອນຫັ້ນນະ ທີ່ນອນໂຮງພະຍາບານ ແລ້ວກໍເຫັນວິວແບບວ່າ ອຸ້ຍ ງາມແຮງ. ງາມ ໂອ້ ອັນ ແມ່ນ ໄປຢ້ຽມແຕ່ງກໍງາມໆ ໂຮງໝໍເພິ່ນນະສະອາດ ສະອາດ ອັນທີ່ຈິງນະ ສະອາດແຮງເກ ແບບວ່າ ຄືຕອນເຊົ້າເນາະ ຕອນເຊົ້າເຂົາເຈົ້າກໍຊິເອົາຊຸດ ເຮົາປ່ຽນຊຸດເນາະ ປ່ຽນໃສ່ຊຸດພະຍາບານນະ ໃສ່ຊຸດແບບໂຮງໝໍຫັ້ນນະ ເພິ່ນກໍຊິເອົາຊຸດ ເອົາຜ້າຂົນໜູມາໃຫ້ ແລ້ວບັດທີນີ້ ອັນ ກ່ອນຊິຜ່າຕັດເພິ່ນກໍໃຫ້ສະຜົງສະຜົມ ເພິ່ນກໍເອົາໄດເປົ່າຜົມ ເອົາທີ່ສະຜົມມາໃຫ້ຫັ້ນນະ. ໂອ້ຍ ມີແນວນັ້ນອີກເນາະ. ມີ ແລ້ວກໍເພິ່ນກໍມາປ່ຽນຜ້າປູທີ່ນອນທຸກມື້. ອໍ ຄືແບບສະອາດເລີຍ ແລ້ວກໍມີພີ່ແມ່ບ້ານເນາະ ເພິ່ນກໍຊິມາແບບເຮັດທຳຄວາມສະອາດທຸກວັນເລີຍ ແຕ່ວ່າແບບນອນຕຽງດຽວ ເອີຍ ຕຽງຄູ່ໃຊ່ໄໝ ນອນສອງຄົນນະ ທາງໜູກໍອີກຄົນໜຶ່ງ ແລ້ວກໍທີນີ້ເຂົາເຈົ້າຊິບໍ່ໃຫ້ນອນເຝົ້າເດ້ ໃຫ້ຢ້ຽມໄດ້ປະມານສັກ ຕອນຊ່ວງ 10 ໂມງເຖິງ 2 ທຸ່ມ. ອໍ ສະແດງວ່າເພິ່ນໃຫ້ຄົນໄຂ້ຫາພາກ ໃຫ້ຄົນທີ່ແບບເປັນຍາດນະ ຫຼືວ່າເປັນໝູ່ເປັນຄູ່ມາຢ້ຽມຕັ້ງແຕ່ 10 ໂມງເຊົ້າຈົນຮອດ 2 ທຸ່ມ ຫຼືວ່າ 8 ໂມງແລງບ້ານເຮົາເນາະ. ໃຊ່ ແລ້ວກະ ແຕ່ວ່າເຂົ້າໄດ້ທີລະສອງຄົນເດ້ ຊິແບບເຂົ້າມາພ້ອມກັນບໍ່ໄດ້ເດ້ ແບບ ຢ້ານແອອັດບໍ່ເນາະ ຢ້ານຄົນໄຂ້ຫາຍໃຈຍາກບໍ່ເນາະ. ບໍ່ຮູ້ຄືກັນ ເພິ່ນອາດຈະຢ້ານແບບລົບກວນຄົນຂ້າງໆບໍ ຫຼືວ່າອາດຈະແບບບໍ່ຮູ້ຄືກັນ ແຕ່ວ່າເວລາໄປຢ້ຽມກະເພິ່ນກະຊິບໍ່ໃຫ້ເຂົ້າຫ້ອງນ້ຳແບບຄົນປ່ວຍນະ ແຕ່ວ່າຄົນທີ່ໄປຢ້ຽມນີ້ກະເພິ່ນກະຊິບໍ່ໄດ້ໃຫ້ເຂົ້າຫ້ອງນ້ຳແບບວ່າອັນຂອງຄົນໄຂ້ໃດ ແມ່ນ ຂອງຄົນໄຂ້ຫັ້ນນະ ເພິ່ນກະຊິໃຫ້ ຈົບດີເນາະ. ເພິ່ນກະຊິໃຫ້ໄປເຂົ້າຫ້ອງນ້ຳແບບຂ້າງນອກຊີ້ນະ. ແລ້ວເພິ່ນກະແບບຫ້ອງນະເປັນຫ້ອງແອແມ່ນບໍ່? ໂອ້ຍ ຫ້ອງແອ ຫ້ອງດີເລີຍ ແບບສະອາດເລີຍ. ເຊື່ອບໍ່ວ່າຢູ່ລາວນະ ເຂົາບໍ່ເຄີຍໄປເຂົ້າໂຮງໝໍຢູ່ລາວ ເຂົາບໍ່ເຄີຍເຫັນໂຮງໝໍຢູ່ລາວເລີຍນະ ເຂົາແທບຈະບໍ່ຮູ້ເລີຍ. ເຂົາບອກວ່າອັນຫ້ອງອີ່ຫຍັງນະ ຫ້ອງສຸກເສີນຢູ່ລາວນະ ເຂົາຮຽກຫ້ອງອີ່ຫຍັງນະ? ICU ແມ່ນບໍ່? ສຸກເສີນຄືກັນບໍ່ເນາະ? ຈັກ ເຂົາກໍບໍ່ຮູ້ ແຕ່ເຂົາບອກວ່າຫ້ອງມໍລະສຸມບໍ? ຄື ແມ່ນໆ. ແລ້ວກໍຫ້ອງຜ່າ ຫ້ອງອັນ ຫ້ອງຜ່າຕັດ ຫ້ອງຄອດເດ້ຊະ ເຂົາເອີ້ນວ່າຫ້ອງຫຍັງວະ? ຫ້ອງປະສູດບໍ? ຈັກ ເຂົາກໍບໍ່ຮູ້ ຄືກັນນະ ຫ້ອງປະສູດ ຫ້ອງຄອດນະ ຫ້ອງຄອດ ຫ້ອງປະສູດບໍ? ເພາະວ່າເຂົານະບໍ່ເຄີຍແບບ ບໍ່ເຄີຍໄປໂຮງໝໍຢູ່ປະເທດລາວເລີຍ ເຂົາບໍ່ເຫັນເລີຍ ເຂົາບໍ່ຮູ້ເລີຍວ່າເປັນແນວໃດນະ. ເພາະວ່າແຕງອັນມາຕັ້ງແຕ່ເຫິງເນາະ. ແມ່ນ ແລ້ວອີກຢ່າງ 7 ປີແລ້ວເນາະ. ອີກຢ່າງຢູ່ລາວເຂົາແບບບໍ່ຄ່ອຍປ່ວຍ ບໍ່ຄ່ອຍປ່ວຍແບບຢູ່ໄທ ຄືຢູ່ໄທເລີຍ ຢູ່ໄທເຂົາແບບປ່ວຍດຸແຮງ ແບບວ່າ ໂອ້ ປີທີ່ແລ້ວນີ້ຮູ້ສຶກວ່າຄ່ອນຂ້າງແບບ ໄປໂຮງໝໍຕະຫຼອດ ໂຮງໝໍນີ້ແທບຈະເປັນບ້ານຫຼັງທີສອງເລີຍ. ປີນີ້ກໍເລີຍຕັ້ງເປົ້າໄວ້ວ່າຈະດູແລຮັກສາແບບສຸຂະພາບຂອງຕົວເອງເນາະ ບໍ່ຢາກເຂົ້າໂຮງໝໍຫຼາຍຂະໜາດນັ້ນ ເພາະວ່າເຂົ້າໂຮງໝໍມັນແບບຄ້າຍໆແບບວ່າມັນເສຍເວລາ ແລ້ວກະຮູ້ສຶກວ່າເວລາໄປໂຮງໝໍແຕ່ລະທີນະ ຮູ້ສຶກຈິດຕົກ. ແມ່ນ ເພາະວ່າຄົນໄຂ້ ເຮົາເຫັນຄົນໄຂ້ຫຼາຍແຮງຫັ້ນນະ ແລ້ວມັນແບບແຕ່ລະຄົນເປັນນັ້ນເປັນນີ້ຫັ້ນນະ ມັນກໍເລີຍແບບຮູ້ສຶກວ່າມັນຈິດຕົກທຸກຄັ້ງເລີຍທີ່ໄປໂຮງໝໍຫັ້ນນະ. ແລ້ວທີນີ້ນະ ຕ້ອງພະຍາຍາມຮັກສາສຸຂະພາບ. ເຊື່ອບໍ່ວ່າໄປໂຮງໝໍນະ ແທບຈະບໍ່ມີຄົນແບບອາຍຸປະມານສ່ຳເຂົາເລີຍອະ ມີແຕ່ຜູ້ເຖົ້າອະ ຜູ້ສູງອາຍຸຫັ້ນເນາະ. ແມ່ນ ຜູ້ສູງອາຍຸຫັ້ນນະ ແບບ ແຕ່ເຂົານະແທບຈະເປັນເດັກນ້ອຍຄົນດຽວເລີຍທີ່ໄປໃນນັ້ນດຸໆນະ. ເຂົາເລີຍຮູ້ສຶກວ່າແບບ ເຮີ້ຍ ບໍ່ໄດ້ແລ້ວ ເຮົາຕ້ອງແບບຮັກສາ ດູແລຮັກສາສຸຂະພາບຕົວເອງໃຫ້ດີກວ່ານີ້ແລ້ວຫັ້ນນະ. ຕ້ອງອອກກຳລັງກາຍ ຮັກສາສຸຂະພາບນຳເນາະ. ແມ່ນ ຜູ້ເລີທີ່ມາຢູ່ໄທນຳກະຄືກັນ ແຕ່ວ່າໂຮງໝໍເພິ່ນກະຄືບໍລິການດີເນາະ. ແລ້ວເພິ່ນວ່າກະອັນມີເຂົ້າມີນ້ຳໃຫ້ກິນນຳແມ່ນບໍ່? ແມ່ນ ເພິ່ນມີເຂົ້ານຳ ມີເຂົ້າ ແລ້ວກະມີເຂົ້າ ມີນ້ຳ ມີເຂົ້າຈັກຄາບ. ຕອນເຮົາໄປນີ້ເຮົາອັນ ມີຕອນເຊົ້າ ຕອນທ່ຽງ ຕອນແລງ. ເຮົາບໍ່ສະບາຍ ເຮົາໄປພັກ ນອນກາງຄືນເນາະ ແມ່ນບໍ່? ເຮົາໄປນອນກາງຄືນ ເຮົາອົດອາຫານເນາະ ກ່ອນຊິໄປຜ່າຕັດ. ແມ່ນ. ຕື່ນເຊົ້າມາ ເຮົາຜ່າຕັດແລ້ວ ເພິ່ນກໍຫາມາໃຫ້ ຕອນເຮົາອັນຜ່າຕັດແລ້ວ ແລ້ວກໍນອນພັກອີກບໍ່? ເປັນສອງຄືນແມ່ນບໍ່ ນອນນະ? ແມ່ນ ນອນສອງຄືນ. ບໍ່ ທີ່ຈິງອະ ເຂົາກໍ ບໍ່ສະບາຍເລີຍ ເຫັນບໍ່ ເພິ່ນວ່າ ແມ່ນ ຕັ້ງແຕ່ກັບມາຈາກລາວກໍທັງເປັນນ້ຳມູກທັງໄອ. ກ່ອນວັນທີ 14 ເນາະ ເຂົາໄປຕຽມຜ່າຕັດ ກໍຄືວັນທີ 14 ເດືອນມັງກອນ ຫຼືວ່າເດືອນມະກະລາເນາະທຸກຄົນ ຢູ່ໄທ. ແມ່ນ 14 ແລ້ວກໍເຂົາອະ ເຂົາອົດອາຫານ ເຂົາອົດອາຫານ ເຂົາບໍ່ໄດ້ກິນເຂົ້າເລີຍ. ອົດອາຫານ ຕັ້ງແຕ່ທ່ຽງຄືນ ຕັ້ງແຕ່ທ່ຽງຄືນຈົນຮອດແບບກວ່າເຂົາຊິໄດ້ເຂົ້າຜ່າຕັດ ກໍປະມານບ່າຍ 2 ບໍ່ຕອນນັ້ນ? ທ່ຽງບ່າຍ 2 ເນາະ. ຕອນອອກໄປລະປະມານ 12 ໂມງເທງ ແຕ່ວ່າແຕ່ງຜ່າຕັດນະອາດຊິປະມານ 2 ໂມງເນາະ. ເຂົ້າໄປຫ້ອງນະ 12 ໂມງເທງ ປະມານນັ້ນແຫຼະ. ກໍອົດອາຫານກ່ອນ ແລ້ວກໍພໍອອກມາແລ້ວກໍ ໂອ້ ບອກໄດ້ເລີຍວ່າຫິວ ຫິວເນາະ ຫິວແຮງ. ເຂົາຊິເລົ່າອີ່ຫຍັງໃຫ້ຟັງ ເຂົານະບໍ່ຮູ້ ເຂົາບໍ່ເຄີຍດົມຢາສະຫຼົບຈັກເທື່ອເນາະ. ໝໍວ່າແນວໃດນະ? ໃນທີ່ນີ້ເພິ່ນໝໍກໍໃສ່ອັນອົກຊີ ອັນອີ່ຫຍັງ ມັນຊິມີໜ້າກາກຫັ້ນນະມາ ແລ້ວກໍສົບໃສ່ ແລ້ວ ກໍເລີຍຖາມວ່າ ມັນຄືອະໄລເຫລອ? ເຮົາກໍຢ້ານເນາະ ດົມຢາສລົບຄັ້ງແລກອະ ເຮົາກໍຢ້ານ ມັນຄືອະໄລເຫລອຄະ? ເຂົາບອກວ່າ ເປັນອອກຊີເຈນຄ່ະ. ຫຼັງຈາກທີ່ດົມອອກຊີເຈນເຂົ້າໄປບໍ່ເກີນ 3 ວິກໍບໍ່ຮູ້ສຶກອີ່ຫຍັງເລີຍ. ອັນແບບໝໍເພິ່ນບໍ່ໃຫ້ເຮົາວິຕົກກັງວົນເນາະ ວ່າມັນເປັນຢາສະຫຼົບ ແລ້ວເຮົາຮຶບໆຢ້ານໆຫັ້ນນະ ໜ້າຊິເປັນຈັ່ງຊັ້ນ. ເຂົາກໍຄິດວ່າຈັ່ງຊັ້ນນະ ເຂົາກໍບໍ່ຮູ້ຄືກັນເນາະ. ແລ້ວພໍຕື່ນຂຶ້ນມານະ ຄືໃນໜັງເລີຍເທີ. ແບບວ່າແບບລືມຕາຍາກຫັ້ນນະ. ຕື່ນມາແລ້ວກໍເຫັນໄຟກ່ອນ ແລ້ວກໍແບບຄິດຢູ່ໃນໃຈວ່າ ຢູ່ໝ່ອງນີ້ຢູ່ໃສ? ຢູ່ຫ້ອງຜ່າຕັດບໍ່ ຫຼືວ່າຢູ່ຫ້ອງອີ່ຫຍັງຫັ້ນນະ. ມັນກໍບໍ່ໄດ້ເປັນຕາຢ້ານຄືທີ່ຄິດແມ່ນບໍ່? ເຂົາບໍ່ຢ້ານເລີຍ ບອກເລີຍວ່າເຂົາເປັນການຜ່າຕັດທີ່ບໍ່ຢ້ານເລີຍ. ແຕ່ວ່າເຂົານະ ເຂົາຮູ້ສຶກວ່າ ແຕ່ວ່າຕອນຊ່ວງທີ່ເປັນໝາກັດຕົງນີ້ນະ ເຂົາວິຕົກກັງວົນແຮງ ເຂົາເປັນແບບວ່າ ໂອ້ຍ ເຂົາແບບຄຽດແຮງເລີຍ ເປັນແບບຈິດຕົກເລີຍອະ. ຢູ່ເນາະ ຈິດຕົກເລີຍຕອນນັ້ນ ດ້ວຍຄວາມທີ່ມັນເປັນແຜເປັນເນາະ. ແມ່ນ ມັນບໍ່ຄືຜ່າຕັດອັນນີ້ນະ ຜ່າຕັດນີ້ ເພາະວ່າຜ່າຕັດອອກມາແລ້ວກະ ໝໍກໍບໍ່ໄດ້ໃຫ້ໄປລ້າງແຜ ບໍ່ໄດ້ໃຫ້ອີ່ຫຍັງເລີຍອະ. ແຜກໍມັນກໍຊິດີແລ້ວໃດ໋ທຸກຄົນ ມັນກໍຊິຮອດເດືອນໜຶ່ງແລ້ວເນາະ. ແຕງຜ່າຕັດປະມານວັນທີ 15 ບໍ່ແຕງ? 15 ເດືອນມັງກອນ. 15 ມັງກອນ ແລະຕອນນີ້ກໍວັນທີ ປະມານວັນທີເທົ່າໃດແຫຼະ? ວັນທີ 9 ບໍ່ ຫຼືວັນທີ 10 ກໍ ມື້ນີ້ວັນທີ 10 ບໍ່? ເອີຍ 9 ບໍ່ ບໍ່ຮູ້ ປະມານ 9 ເນາະທຸກຄົນ 9 ກຸມພາແລ້ວໃດ໋ ຊິຮອດເດືອນແລ້ວ. ແຕ່ແຜກໍຄືວ່າ ນີ້ເນາະ ບໍ່ຄ່ອຍເປັນຮອຍຫຼາຍປານໃດເນາະທຸກຄົນເນາະ. ກໍຖືວ່າມືເບົາ ແລ້ວກໍເພິ່ນກໍບໍ່ໄດ້ເຮັດໃຫ້ເຮົາເຈັບເນາະ ແລ້ວກໍແຜກໍບໍ່ກວ້າງປານໃດເນາະ. ໝໍເກັ່ງແຮງ ບອກເລີຍວ່າ ອັນນີ້ຕ້ອງຂອບຄຸນແບບຄຸນໝໍທາງປະເທດໄທ ຄຸນໝໍ ຂອບຄຸນຫຼາຍໆເດີ ຈຸລາລົງກອນດ້ວຍນະຄະ ແບບຂອບຄຸນມາກໆ ແລ້ວແບບ ພີ່ໆພະຍາບານ ແລ້ວກໍພີ່ໆແມ່ບ້ານ ໃຊ່ ແບບສຸດຍອດເລີຍ ເຂົາໄມ່ໄດ້ຈຳແນກວ່າ ເຂົາໄມ່ໄດ້ແບ່ງແຍກດ້ວຍນະ ວ່າແບບເຮົາເປັນຄົນລາວນະ ມາຮັກສາທີ່ນີ້ ເຂົາຈະດູຖູກ ແລ້ວກໍຈະພູດຈາໄມ່ດີນະ. ເປັນແບບ ເປັນໂຮງພະຍາບານທີ່ແບບວ່າບໍລິການດີ ພູດຈາເພາະ ແລ້ວກໍໂຮງພະຍາບານສະອາດ ແບບຄຸນໝໍເກັ່ງມາກ ຂອບຄຸນມາກໆເລີຍນະຄະ. ຂອບຄຸນຫຼາຍໆເດີ ຄຸນໝໍທາງຄົນໄທເນາະ. ໃຊ່ ອັນນີ້ກໍຈະມີປະມານນີ້ແຫຼະຄ່ະ ພີ່ໆທຸກຄົນ. ຄລິບນີ້ກໍອາດຈະຍາວໜ້ອຍ ເນາະທຸກຄົນ. ກໍປະມານນີ້ເນາະ ໃນການຜ່າຕັດຄັ້ງແລກໃນຊີວິດຂອງສາວລາວເນາະທຸກຄົນ. ກໍຄືຮູ້ສຶກວ່າຄັ້ງແລກນີ້ທີ່ໄປຄືປະທັບໃຈ ຄຸນໝໍເພິ່ນກໍບໍລິການດີປານວ່າຄົນໃນຄອບຄົວເນາະ. ໂຮງໝໍກໍສະອາດເນາະ ມີແມ່ບ້ານ ແລ້ວກໍມີອັນບ່ອນຖ່າຍເຄື່ອງ ແບບວ່າເພິ່ນບໍລິການໃຫ້ປ່ຽນເຄື່ອງ ໃຫ້ອາບນ້ຳສະຜົມໃຫ້ອີກແມ່ນບໍ່? ແມ່ນ ເຮົາອາບເອງ. ເນາະ ດີທຸກຄົນເອີຍ. ແລ້ວກໍເຂົາຊິບອກອີກຢ່າງໜຶ່ງ ເຂົາເຂີນໆ ເຂົາບໍ່ເຄີຍເນາະ. ເປັນແນວໃດນະ? ອັນຜ່າຕັດມາວັນແລກເນາະ ແລ້ວທີນີ້ເຂົານະ ຄຸນໝໍບໍ່ໃຫ້ລົງຈາກຕຽງ ບາດນີ້ເຂົາກໍເລີຍຄິດວ່າ ຖ້າເຂົາປວດສີ່ແລ້ວເຂົາຕ້ອງທຳຍັງໄງ? ແຕ່ຄຸນໝໍບໍ່ໄດ້ໃຫ້ໃສ່ ອັນພີ່ພະຍາບານບໍ່ໄດ້ໃຫ້ໃສ່ແພມເພີດເນາະ. ແລ້ວໜູກໍປວດສີ່ ແລ້ວພີ່ພະຍາບານກໍຮຽກວ່າ ອັນປວດສີ່ໃຊ່ໄໝ? ແລ້ວເຂົາກໍເອົາທີ່ຮອງມາ ແລ້ວກໍເຮົາກໍສີ່ ແລ້ວກໍທີນີ້ພໍສີ່ເສັດອະ ເຮົາກໍທຳຕົວເອງ ຊ່ວຍຕົວເອງໄມ່ໄດ້ໃຊ່ໄໝ? ເຂົາກໍຊ່ວຍເຊັດໃຫ້ ກໍ ອີ່ຫຼີ ຈິງ ເຂົາແບບໂຄດເຂີນເລີຍອະ ທີ່ເຮົາມາແຕ່ຜ່າຕັດແລ້ວແມ່ນບໍ່? ເຂົາເຂີນມາກ ແລະຫຼັງຈາກ ແມ່ນຜູ້ຍິງ ໃຄແນ່ເນາະ. ແລະຫຼັງຈາກນັ້ນນະ ແບບ ແລ້ວພໍປະມານແບບເຢັນໆໃຊ່ໄໝ ຄຸນໝໍກໍບອກ ໃຫ້ລຸກໄດ້ໃຊ່ໄໝ ເຂົາໄປເຂົ້າຫ້ອງນ້ຳເອງ ເຂົາຮູ້ສຶກວ່າ ເຂົາເຂີນ ເຂົາເຂີນ ທຸກຄົນ ເພິ່ນບໍລິການດີແຮງເນາະ.